ܓܘܢܐܝܬ ܡܢ ܟܠ ܡܐ ܕܝܠܗ ܐܣܝܪܐ ܒܙܕܩܐ ܕܒܪܢܫܐ، ܡܢ 0 ܗܠ 100، ܐܝܬܠܘܟ ܫܩܠ ܝܗܒܐ، ܝܢ ܫܩܠܐ ܓܘܗ، ܝܢ ܐܝܬܢ ܚܕܟܡܐ ܠܦܦ̈ܐ ܬܘܚܒ̈ܐ؟ ܐܚܢܝ ܐܝܬܠܢ ܦܣܣܐ ܩܕ ܦܠܚܚ ܓܘ ܟܠ ܚܕ ܡܢܕܝ ܕܚܙܚ ܠܗ ܝܠܗ انتهاك ܩܐ ܙܕܩܐ ܕܒܪܢܫܐ. ܐܝ قانون ܓܘ ܐܩܠܝܡܐ ܩܕ ܚܙܚ ܠܗ ܐܘܐ قانون ܝܠܗ ܕܪܩܘܒܠ ܕܐܢ اتفاقيات دولية، international conventions، ܕܝܠܗ عراق ܘܩܥܬܐ ܐܠܗ، ܣܝܩ ܠܗ عدد الشكاوي ܒܚܕ ܦܨܠܐ، ܐܢܐ ܕܘܙܘܬܐ ܪܒܐ ܚܡܠܝ ܘܩܐ ܝܥܢܝ دكتورة، ܣܩܬܐ ܕܡܢܝܢܐ ܕشكايات، شكاوي، ܩܐܠܘܟܘܢ ܐܝܟ ܡܛܟܣܬܐ ܕܙܕܩܐ ܕܒܪܢܫܐ، ܝܥܢܝ هيئة حقوق الإنسان، ܝܠܗ ܚܕ ܡܢܕܝ ܛܒܐ؟ ܐܢܐ ܐܘܐ مصطلح ܕشعوب أصلية ܟܣܠܝ ܝܠܗ ܚܕ ܡܢܕܝ ܪܒܐ ܡܪܡܢ ܕܪܝܫܐ، ܪܒܐ ܐܝܬܠܗ ܝܘܩܪܐ ܕܓܢܗ. ܐܘܐ ܡܢܕܝ ܐܢ ܗܘܐ ܠܗ، ܐܘܐ ܪܒܐ ܡܐ ܛܒ ܡܐ ܫܦܝܪ، ܐܝܟ ܕܐܡܪܝ، ܪܒܐ ܣܘܕܢܬܐ ܝܠܗ. ܐܚܟܝ ܐܢ ܠܐ ܗܘܐ ܠܗ، ܐܢ ܗܘܐ ܠܗ خيار، options ܕܝܝ، ܐܚܟܝ ܝܢܐ أقلية ومكون، ܠܐ، ܦܪܫܢ أقلية. ܓܪܓ ܗܘܐ ܚܕ ميثاق أخلاقي ܒܝܢܬ مكونات الشعب ܠܐܟܐ ܓܘ ܐܩܠܝܡܐ، إنه ܡܝܩܪ ܗܘ ܕܝܠܗ ܟܠܝܐ ܡܩܒܠܘܟ. ܡܢܘܟ ܗܘܐ ܓܘ ܬܘܕܝܬܐ، ܓܘ ܠܫܢܐ، ܓܘ ܐܘܡܬܐ، ܓܘ ܡܘܢܕܝ، ܝܢ ܠܐ ܗܘܐ، ܐܚܟܝ مجبور ܝܘܬ ܡܝܩܪܬ ܠܗ. فܐܢܐ ܡܢܕܝܢ̈ܐ ܓܪܓ ܠܐ ܫܬܩܚ ܐܠܗ، ܘܓܪܓ ܫܩܠܚ ܠܗ ܝܢܐ ܚܕ ܡܢܕܝ ܐܢܢܩܝܐ، ܠܐ ܝܢܐ ܚܕ ܡܢܕܝ ܣܢܝܐ ܘܐܢ ܗܘܝܐ، okay، so what؟ ܓܪܓ ܟܠܚ ܟܣܠܗ.